ສະບາຍດີທຸກຄົນ, ສາວພາກໍຫຼັງຈາກທີ່ໄປຕຶກສະດຸ້ງເນາະ, ໄປຕຶກສະດຸ້ງ ໄປຕຶກປາຢູ່ບຶງມາແລ້ວກະ ສາວພາກໍຊິອອກມາບ້ານໂຄກເນາະທຸກຄົນ, ອອກມາເກັບກວາດເຮືອນຕົວເອງນີ້ແຫຼະເນາະທຸກຄົນ, ມາຕຽມຄວາມພ້ອມ ເພາະວ່າສາວພາຊິຂຶ້ນເຮືອນແຫຼະເນາະທຸກຄົນເນາະ. ມາຕຽມຄວາມພ້ອມການຊິຂຶ້ນເຮືອນນະ, ແຕ່ເຮືອນສາວພາກະຫຼັງນ້ອຍໆ ຫຼັງນ້ອຍຄ່ອຍຮັກເນາະທຸກຄົນ, ເຮືອນຫຼັງນ້ອຍຄ່ອຍຮັກ ເອົາສ່ຳພໍມີແຫຼະເນາະທຸກຄົນເນາະ. ເຮົາມີເທົ່າໃດເຮົາກໍເຮັດໄປເທົ່ານັ້ນ, ພູມໃຈໃນສິ່ງທີ່ຕົວເອງມີເນາະທຸກຄົນເນາະ. ເຖິງຫຼັງບໍ່ໃຫຍ່ແຕ່ເຮົາກໍມີຄວາມສຸກແລ້ວເນາະທຸກຄົນ, ເພາະວ່າສາວພາກໍມີງົບບໍ່ຫຼາຍເນາະທຸກຄົນ, ເຮັດໄປຕາມງົບເຮົາເອງນີ້ແຫຼະເນາະທຸກຄົນເນາະ. ມີສ່ຳໃດກໍເຮົາກໍເຮັດໄປສ່ຳນັ້ນເນາະທຸກຄົນ. ເຖິງເຮົາບໍ່ໃຫຍ່ແຕ່ເຮົາກໍພູມໃຈເນາະທຸກຄົນເນາະ, ເພາະວ່າເຮົາຫາໄດ້ສ່ຳນີ້ເນາະທຸກຄົນ. ບາດນີ້ສາວພາກັບບ່າວກາກໍອອກມາຕຽມຄວາມພ້ອມເນາະທຸກຄົນເນາະ. ສາວພາກໍຊິຂຶ້ນໄວ້ເລີຍເນາະທຸກຄົນ, ມາໃສ່ກອນຈັບປະຕູນີ້ແຫຼະເນາະທຸກຄົນ, ມາໃສ່ກອນຈັບປະຕູ ມາເຈຍປະຕູອອກ ເພາະວ່າມັນບໍ່ແຈບບໍ່ຈົມແຫຼະເຮືອນສາວພາເນາະທຸກຄົນ. ກະເຮືອນສາວພາກໍບໍ່ໄດ້ແລ້ວຄັກເນາະທຸກຄົນ, ປະມານ 70% ເນາະທຸກຄົນເນາະ, ເພາະວ່າສີກໍທັນລະທາ ກະໂຫຼກໍທັນລະປູເນາະທຸກຄົນ, ເພດານກໍທັນລະຕິດໃນເຮືອນສາວພາ. ແຕ່ວ່າຊິຂຶ້ນໄວ້ເລີຍເນາະທຸກຄົນເນາະ, ຊິຂຶ້ນໄວ້ ເພາະວ່າເຮົາຊິເອົາເຄື່ອງເອົາຂອງມາໄວ້ເນາະທຸກຄົນ, ເພື່ອໄດ້ເກັບເຄື່ອງເກັບຂອງໄວ້ກໍພໍແຫຼະເນາະທຸກຄົນເນາະ. ເພາະວ່າສາວພາກໍຈັກຊິໄດ້ຢູ່ບ້ານເຫິງສ່ຳໃດເນາະທຸກຄົນ, ເພາະວ່າສາວພາຢາກຊິໄປທຳງານອີກແລ້ວເນາະທຸກຄົນເນາະ. ຄົນເຄີຍໄປນະ ຄົນເຄີຍໄປແລ້ວມັນຢູ່ບໍ່ໄດ້ ມັນຢາກໄປເນາະທຸກຄົນເນາະ. ເຮົາບໍ່ມີອາຊີບເຮັດແລ້ວເຮົາຢາກໄປທຳງານເດ້ທຸກຄົນ, ເພາະວ່າເງິນມີແຕ່ອອກ ເງິນບໍ່ມີເຂົ້າເດ້ທຸກຄົນ. ສາວພາກໍຊິເກັບກວາດເຮືອນເນາະທຸກຄົນ, ເກັບກວາດເຮືອນ ແລ້ວກໍມາໂບກປູນ ໂບກປູນທີ່ວ່າໝ່ອງມັນແຕກມັນຮ້າວແຫຼະທຸກຄົນ. ມັນຮ້າວເຮືອນສາວພາ ເຮັດໄປບໍ່ພໍຊິໄດ້ກໍຮ້າວ ຂ້ອຍລະງົງເນາະທຸກຄົນເນາະ. ທັງຮ້າວທັງແຕກຕາມຂອບຕາມຂ້າງມັນຫັ້ນນະທຸກຄົນ. ສາວພາກໍຊິເກັບກວາດທຳຄວາມສະອາດຫັ້ນນະທຸກຄົນ, ແລ້ວກໍຊິລ້າງຊິຫຍັງຫັ້ນນະ ໃຫ້ມັນສະອົງສະອາດແດ່ຈັກໜ້ອຍເນາະທຸກຄົນເນາະ, ເພື່ອຄົນອື່ນມາເຂົາຈຶ່ງບໍ່ເວົ້າຂວັນເນາະທຸກຄົນ. ການຂຶ້ນເຮືອນກໍສາວພາກໍບໍ່ໄດ້ຈັດໃຫຍ່ຈັດໂຕດອກເນາະທຸກຄົນ, ຂຶ້ນພໍແລ້ວຮີດແລ້ວຄອງເນາະທຸກຄົນເນາະ. ຕອນແລກກໍວ່າຊິຂຶ້ນເດືອນ 3 ອອກໄມ້ 3 ຄ່ຳເນາະທຸກຄົນເນາະ, ແຕ່ວ່າເພິ່ນວ່າມັນບໍ່ງາມ ບໍ່ຈົບບໍ່ງາມປານໃດ ບໍ່ຄັກປານໃດຫັ້ນນະທຸກຄົນ. ເພິ່ນກໍນັດມື້ນັດວັນເປັນເດືອນ 3 ອອກໄມ້ 7 ຄ່ຳເນາະທຸກຄົນເນາະ. ສາວພາກໍເອົາຕາມທີ່ເພິ່ນເວົ້າແຫຼະທຸກຄົນ, ເພິ່ນເວົ້າມື້ໃດດີ ສາວພາກໍຂຶ້ນມື້ນັ້ນແຫຼະເນາະທຸກຄົນເນາະ, ມື້ໃດງາມສາວພາກໍຊິຂຶ້ນມື້ນັ້ນແຫຼະ. ແຕ່ວ່າສາວພາບໍ່ໄດ້ຈັດໃຫຍ່ຈັດໂຕເນາະທຸກຄົນ, ສາວພາຂຶ້ນພໍແລ້ວຮີດເອົາຜູ້ໃຫຍ່ມາຂຶ້ນກໍພໍເນາະທຸກຄົນເນາະ, ເພາະວ່າສາວພາຂຶ້ນແບບນ້ອຍໆ ສົມເຮືອນນ້ອຍຂອງເຮົານີ້ແຫຼະເນາະທຸກຄົນເນາະ. ບ່າວກາກັບສາວພາກໍຊິມາໂບກຕາມແຄມນີ້ແຫຼະ, ມັນແຕກມັນຮ້າວເນາະທຸກຄົນເນາະ. ບໍ່ຮູ້ວ່າມັນເປັນນຳຫຍັງເນາະທຸກຄົນ, ມັນຄືແຕກຄືຮ້າວແບບຊີ້ ສາວພາກໍບໍ່ຮູ້ຄືກັນເນາະທຸກຄົນເນາະ. ແຕ່ວ່າສາວພາກໍຊິມາໂບກປູນໃສ່ເນາະທຸກຄົນ, ບໍ່ໃຫ້ມັນແຕກ ບໍ່ໃຫ້ມັນຫຼຸບ ຢ້ານຂີ້ເຂັບແມງງອດມັນຂຶ້ນເນາະທຸກຄົນເນາະ.